ବିହାରୀଠୁ କେତେ ଟଙ୍କା ନେଇଛୁ ମଇଦାନ ଛାଡ଼ି ପଳେଇବାକୁ? ଆପଣଙ୍କୁ ଠାକୁରଙ୍କ ଭଳିଆ ମାନେ କାକା ଗୋଡ଼ ଧରୁଛି ଏମିତି କୁହନ୍ତୁନି ମତେ ବିଶ୍ୱାସ କରନ୍ତୁ କାକା। କଲି ତତେ ବିଶ୍ୱାସ କଲି ତ ମତେ ବୁଝେଇକିରି କହ ଯୋଉ କାମ ପାଇଁ ସକାଳୁ ତୁ ଭୂତ କୋଠିରେ ଛକିଥିଲୁ ଠିକ ବେଳକୁ କୁଆଡେ ଖସିଗଲୁ କାହିଁକି ଖସିଗଲୁ କହ କହ ବୁଝେଇକିନି କହ। ମତେ କ୍ଷମା କରିଦିଅନ୍ତୁ। କଣ କ୍ଷମା କ୍ଷମା ମଗେଇଛୁ ବେ କଣ କ୍ଷମା ମଗେଇଛୁ? କ୍ଷମା କରିଦେବି ହଁ କରିଦେଲି ମୁଁ ତତେ କ୍ଷମା ହେଲେ ମୋର ଯୋଉ ନୋକସାନ ହେଲା କିଏ ଭରଣ କରିବ ବେ ତୁ ନା ତୋ ବୋପା? ଏଇ ଦେଖ ଇଏ ବିଜୁ ମଲା এটা যদু গলা ইয়ে বি সইলা তাঙ্গ মাই পগন্ডা যাক সব বিধবা হেলে রান্ড হেলে তোরি পয়সা কাকার লোকসান হেলা বেপারে লোকসান হেলা বে সরে ভাবিছ কাকা বুড়া বড় গছ তম মানক ভଳିଆ ওহড় উপরে ভরা দেই বଞ୍ଚିছি পড়া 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 মো আখি সামনারো কাকা ক্ষমা କରିଦିଅନ୍ତୁ ଆଉ ଜୀବନରେ ଏମିତି ଭୁଲ କରିବି। ମୁଁ ବଞ୍ଚିଥିଲା ଭିତରେ ତୁ ଯେମିତି ଏ ଘର ଦ୍ୱାର ବନ୍ଧନ ମାଡୁ